ଦହି। ହଁ, ଆଉ ଗୋଟେ ମନେ ପକା, କଣ ପାଞ୍ଚ ମନେ ପଡୁନି ମୋର। କ୍ଷୀର, ଦହି, ଘିଅ, ମହୁ। ଏଗୁଡ଼ା କେମିତି କାଟିବୁ? ଗୁଡ଼, ଗୁଡ଼। ଗୁଡ଼ ପକେଇଛି। କାଟିବୁ କେମିତି ଏଗୁଡ଼ା? ଧନ, ମହୁଟା ଟିକେ ଦବୁ ସିନା। ମହୁ କୋଉଠି ଅଛି? ମହୁ ସେ ଦବୁ, ସେ ଦବୁ। ॐ लक्ष्मी नृसिंहाभ्यां नमो नमः। भूर्भुवः स्वः, ॐ नमो नमः। भूर्भुवः स्वः, लक्ष्मी नृसिंहाभ्यां नमः। लक्ष्मी नृसिंह नमः इति मन्त्रे ढाळातो। इति मन्त्रेण हस्तप्रक्षालन, ढाळ पाणी। इति मन्त्रेण हस्तप्रक्षालन। लक्ष्मी दस्मरत पुण्डरीकाख्यं सभाभ्यन्तरमशोचिः। पाप हर हरि, सर्वरोग हर हरि, सर्वक्लेश हर हरि, सर्वपातक हर हरि। शान्तिरिव शान्तिः, पृथिवी शान्ति, अन्तरिक्ष शान्ति, विश्वदेवा शान्ति, सर्वग्रह शान्ति, सामा शान्ति, देवो शान्ति, शान्ति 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 एव शान्तिः। चन्दन लगातु। चन्दनस्य मद्गुणं पवित्रं पापनाशनं, आपदां हरते नित्यं, हरिलक्ष्मी वसन्ति सर्वदा। ॐ नमो नमः। भूर्भुवः स्वः, भूर्भुवः स्वः। ॐ ब्रह्मा तं च विष्णु, शं विष्णु प्रजापति, तं च सावित्री गायत्री। श्री भटमन्त्रस्य ब्रह्मा ऋषिका ब्रह्मा विष्णु महेश्वर देवताः। गोत्र ହେଲା भरद्वाज गोत्रस्य। कः को ना गौराङ्ग तरुणदेव श्रवणस्य, तस्य दम्पति शतं धर्मपत्न्या संगमित्रां देविनं तस्य हरि स्मरन्ति साधव नित्यं सर्वकार्येषु माधव। सर्वकार्ये ଖାଲି ଏଇଠି ମାଧବ। ଶ୍ରୀମନ ପଙ୍କଜ ବିଷ୍ଟାର ହରିହର ବାୟୁ ମହେନ୍ଦ୍ର ନଳ ଚନ୍ଦ୍ର ଭାସ୍କର। ସ୍ୱାମୀ ଶକ୍ତିଧରସ୍ତୁ ଲଙ୍ଗଳଧର ଦେବଂ କୁର୍ବन्तु ଦେହ। ଶଙ୍କରୀ ସର୍ବମାତା ଦୁର୍ଗା କ୍ଷମା ସୁଭଦ୍ରା ରୁତି ଧୃତି କମଳା ଯୋଗିନୀ ଯୋଗମାୟା ଗୌରୀ ଶ୍ରୀରାମକାନ୍ତଂ ସୁରପୁରବନିତା ବେଦମାତା सर्वा दिव्या दिव्योषु प्रसन्नं भव भयहरं ହରି ଓಂ କୁର୍ବନ୍ତୁ ତେ ମଙ୍ଗଳଂ। ପକାନ୍ତୁ। ଦୀପଟା ଲଗେଇଲେନି। ପଛେ ଲାଗିବ। ଓಂ ନମୋ ଶ୍ରୀନାଥ କରୁଣାନିଧେ କ୍ଷତିପତି ଆରମ୍ଭ ସର୍ବସ୍ୱାୟ। ଶଙ୍ଖ ଫୁଙ୍କାଟା ମତେ ଟିକେ ପଠେଇଦେ। ଆରମ୍ଭ ସର୍ବସ୍ୱାୟ ଭବନ୍ତୁ। ସିଦ୍ଧିବିଧି ସହିତାୟ ଶ୍ରୀମନ ଶ୍ରୀ ଶ୍ରୀ ମହାଗଣଧିପତये ନମଃ। ବାଣୀ ହାତ ଯୋଡ଼ି ବସନ୍ତୁ। ବାଣୀ ଉମାମହେଶ୍ୱରାଭ୍ୟାಂ स्नेहनं अवगुण्ठनं धेनुमुद्रा महामुद्राः पीयूषकृतं परमीकरणानि। भूर्भुवः स्वः, हरि ओं नमो नमः। पीयूषकृतं परमीकरणानि। भूर्भुवः स्वः, पीयूषकृतं परमीकरणानि। ओं गणनङ्का गणपति हवामहे प्रियणङ्का प्रियपति दुर्गे भवति समय महामायि मा अम्बिकादिपि चक्षुग्रे दीपं दर्शयामि। दीपमुद्रा प्रदर्शयति। प्रमुखं प्रमुखं संस्कारः। हरि ओं नमो नमो। भूर्भुवः स्वः, हरि ओं। उदानाय स्व, सोनाय स्व, प्रमुखं नमः। प्रमुखं देह प्रतिहासनं सदा नमः। ଏ ବିବାହ ନମକ ନ ଭଲସେ। चण्डिकाय चण्डिकाय नमः। इदं देः चण्डस्व चण्डार्थे प्रतिहासनं सदा नमः। ଡାଲିଟା ଆଣ। ମୁରୁଜ ଆପଣ ଦଉନାହାନ୍ତି। ସେଇଠି ଅଛି ସୀମା ଚୁରାଣୀ ମୁରୁଜ ରଖି ତିନି ତିନି। ଫୁଟ। ଦେବତାः। ଚୁଡ଼ା ଭାଜିକି। ଆଚ୍ଛା, ଏଇଥିରେ ଯେତିକି ଆହୁତି ହବ ଠାକୁରଙ୍କୁ ଦେବା, ହେଲା? ଏଇଥିରେ 27 ଆହୁତି ଦେଇଦେବା ଠାକୁର। ହଁ। ହେଲା। ହଁ। 27 ଦେଲ, 27। ଦେଲେ ଆଉ ଟିକେ ରହିଲେ ଆଉ ସବୁ। ଭଗବତୀ ମହାମାହୀ ଦେବୀ ଦୁର୍ଗା ଚରଣାରବିନ୍ଦ କୃପାଗଣିତ ଫଳପ୍ରତ୍ୟାର୍ଥ ପ୍ରୀତି କାମନାୟଂ। ବିଂଶ ସପ୍ତବାର, ବିଂଶ ସପ୍ତବାର। ଯୋଉଠି ସେଇ ବସ୍ତା ବସିକିରି, ଆଉ ସେଠି ନାହିଁ ଜାଗା ସେଠି। ମୁଁ ଦେଇଦେବି, ତମେ ପାରିବନି। ଓಂ ଉତ୍ତିଷ୍ଠ ପୁରୁଷି କିଂସବସି ଭମେ ସମୁପସ୍ଥିତଂ ଦଧି ସତ୍ୟ ଅସତ୍ୟଂ। ହେଲା। ଓಂ ଦୁଂ ଦୁର୍ଗେ ଭଗବତୀ ସମये ମହାମାୟୀ ଅମ୍ବିକାୟ ନମଃ। इदन्ते नानावर्णानि नानासुपुष्पाणि बहुषटः इदं नमो देवी दुर्गायै ॐ ह्रीं स्वाहा इदं दुर्गादिभ्यै ॐ ह्रीं स्वाहा इदं दुर्गादिभ्यै ॐ ह्रीं स्वाहा इदं नमो दुर्गादिभ्यै। ଏଗୁ ନବା ଯେତେବେଳେ ଯିବ ଟିକେ ଟିକେ ପକଉଥିବ ଆଉ। ଦେବି ଏଠି ଅଛି। ହଁ, ଓಂ ହ୍ରୀଂ ସ୍ୱାହା ଇଦं ନମୋ ଦେବୀ ଦୁର୍ଗାयै ଓಂ ହ୍ରୀଂ ସ୍ୱାହା ଇଦं ନମୋ ଦେବୀ ଦୁର୍ଗାयै ହ୍ରୀଂ ସ୍ୱାହା ଭୂଆସୌ ଭୂଦିବ୍ୟೈ ସ୍ୱାହା ଓಂ ଭୁବଦିବ୍ୟೈ ସ୍ୱାହା ଭୂର୍ଭୁବସ୍ୟ ଶ୍ରୀକ୍ଷେତ୍ର ଅଧିଷ୍ଠାତ୍ରୀ ବିମଳା ଦେବୀ ଦନ୍ତେ ସ୍ୱାହା ଇଦନ୍ତେ ବିମଳା ଦିବ୍ୟೈ ଓಂ ହ୍ରୀଂ ସ୍ୱାହା ଇଦନ୍ତେ ବାଟମଙ୍ଗଳା ଦିବ୍ୟୈ ଓಂ ହ୍ରୀଂ ସ୍ୱାହା ଇଦନ୍ତେ କାକଟପୁର ମଙ୍ଗଳା ଦିବ୍ୟୈ ହ୍ରୀଂ ସ୍ୱାହା ଇଦନ୍ତେ ଭୂର୍ଭୁବସ୍ୟ ଭୁବନେଶ୍ୱର ଅଧିଷ୍ଠାତ୍ରୀ ଗୌରୀ ଦିବ୍ୟୈ ହ୍ରୀଂ ସ୍ୱାହା ଇଦନ୍ତେ କଟକଚଣ୍ଡୀ ଦିବ୍ୟୈ ହ୍ରୀଂ ସ୍ୱାହା ଇଦନ୍ତେ ଝଙ୍କଡ଼ବାସିନୀ ମା ସରଳା ଦିବ୍ୟୈ ଓಂ ହ୍ରୀଂ ସ୍ୱାହା ହ୍ରୀଂ ସ୍ୱାହା ଇଦନ୍ତେ ମା ବିରଜା ଦିବ୍ୟୈ ହ୍ରୀଂ ସ୍ୱାହା ଇଦନ୍ତେ ଚର୍ଚ୍ଚିକାୟୈ स्वाहा इदन्ते भूर्भुवः दक्षिणकालिकायै ह्रीं स्वाहा इदन्ते तारायै ह्रीं स्वाही ॐ ह्रीं स्वाहा इदन्ते उग्रतारायै धुं धुं धूमावती ठाठ स्वाहा। वसन्तं हृदयारविन्दे भवं भवानी सहितं नमामि कर्पूरपूरेण मनोहरेण सुवर्णपात्रे दरसं प्रदीपवासु सहस्रागतेन नीराजने श्रीकुर्मानकिन्नं प्रभुजगेन यज्ञं जयन्तदेवा स्थाने धर्माणि प्रथमं सुन्यासं सिंहनाकं महिमासुदर्शनाय नमः प्रसङ्गमाय भगवत्। ମୁଁ ତ ଆପଣଙ୍କ ଘର କେବେଠୁ ଦେଖିଲି, ପୁରା 22-25 ବର୍ଷ ହେଲାଣି। ମୁଁ ବାବୁଙ୍କୁ ଆକ୍ଚୁଆଲି ମୁଁ ଜାଣିପାରିଲିନି। ଆମେ ରହୁଥିଲୁ କ୍ୱାର୍ଟରରେ, ଆପଣ ସେ ଯୋଉ ସାମ୍ନାରେ ହଁ। ସେ ଯୋଉ କୁକୁର ଯାହାର ଅଛି, ତାଙ୍କରି ଘର ଭଡ଼ାରେ। ମହାନ୍ତି ଘରେ, ହଁ। ଅଛି ନାଇଁ? ଦିବ୍ୟମ୍ବରଂ ନାନା ଧୂପଂ ତଥା ଦୀପଂ ଦେବୋ ଦୟାନିଧେ ପ୍ରଭୁ ତବ ବିଭୁ ପୂଜା ପ୍ରଭୁ ଛତ୍ରై ଚାମରେ ବ୍ୟଜନକଂ ବାଦ୍ୟ କଲା ଗୀତଂ ଚ ନୃତ୍ୟ ତଥା ଷଷ୍ଠାଙ୍ଗେ ପ୍ରଣତି ମୟା ବହୁବିତା ହରିମାତଶ୍ଚ ଖଣ୍ଡମୟା ସଂକଳ୍ପେନ ସମର୍ପୟାମି ତବ ବିଭୁ ପୂଜାं ଗୃହାଣं ପ୍ରଭो ଗୃହାଣं ପ୍ରଭो। ॐ नमो नमो दैवी महामायी सर्वदर्पं विनाशिनी सर्वविद्या प्रदे मागो गृहाणं कुसुमाञ्जलि नमो भगवती दुर्गे नमतु संभामहि अम्ब्यम्ब्यम्बालिके कम्बलवासिनी देवी दुर्गाई तृणारविन्दे अनन्तकोटि कृपा कणिका फलप्रदार्थे स्वचन्दनं मन्त्र भक्ति पुष्पाञ्जलि समर्पयामि। कायेन वाचां मनसेन्द्रियैर्वा बुद्ध्यात्मना वां प्रकृति स्वभावात् करोमि यद्यत् सकलं। ନମସ୍କାର କରନ୍ତୁ। ଅଗ୍ନି, ହଁ, ଦିଅ। ଏ ଯୋଉ ମହୁ ଅଛି। ବସ, ବସ, ତମେ ବସ, ବସ। ବିଷ୍ଣୁ ନମରେ ଇତ୍ୟାଦି ପୂର୍ବ ବିଧି ବିଶେଷଣ ବିଶିଷ୍ଟାୟଂ ଶୁଭପୁଣ୍ୟଂ ତୀର୍ଥରୁ ଭରଦ୍ୱାଜ ଗୋତ୍ରସ୍ୟ ଦିଲୀପ କୁମାର। ଫାଟିବା କଥା ଫଳ ରହିଛି। ଆଜି ନନାଙ୍କ ପୂଜାଟା ବି ଭଲ ହେଇଛି ବହୁତ, ସେଥିପାଇଁ। ମହାଷ୍ଟମୀ ପୂର୍ବା ମହାଷ୍ଟମୀ ପୂଜା କର୍ମଂ ଯତ୍ କୃତଂ ତତ୍ ସୁକୃତମ ସୁତଳ ପ୍ରଦାୟ ଶୁଭಂ ଭବନ୍ତୁ, ଶୁଭಂ ଭବନ୍ତୁ, ସ୍ୱାହା ଭବନ୍ତୁ। ଅଗ୍ନି। ଅଗ୍ନି ଶାନ୍ତି। ବୈଦିକ ବରଦ ନାମ ଅଗ୍ନି ନମ। ବୈଦିକ ବରଦ ନାମ ଅଗ୍ନି ସନ୍ତୁଷ୍ଟ ଭବ। ଶାନ୍ତି। ବା ବନ୍ଦ କରିଦେଲା। କଣ ହେଲା? ସିମ୍ ହେଇଯାଇଛି। ଅଗ୍ନି ଶାନ୍ତି ହେଇଗଲା। ହଁ, ଦେଖ, ଶାନ୍ତି ହେଇଗଲା। ଇଷ୍ଟକାମ ଦେବତା ସ୍ୱସ୍ଥାନ ଫଳିଦଂ ଫଳିतं ଫଳଂ ତ୍ରୈଲୋକ ସଚରାଚରଂ ଫଳପ୍ରଦାନ ପ୍ରସନ୍ନ କାମः ପୁରୁଷ ଭଗବତୀ ମହାମାୟୀ କମ୍ପଲବାସିନୀ ଇଦନ୍ତେ ସହ ଋତୁ ଫଳଂ ସମର୍ପୟାମି। ଏଠି ଗୋଟେ ପଇସାଟେ, ଗୋଟେ ଖୁଚୁରା ପଇସାଟେ ପଡ଼ିଥିଲା, ଦେଖିଲ।